ປ້າ ນ້ອງຊົມພູມາແລ້ວທຸກຄົນ ນ້ອງຊົມພູມາແລ້ວ ອັນນີ້ໄປແລ້ວ. ນີ້ທຸກຄົນ ບ່າວທອນກໍໄດ້ຂຶ້ນມາເທິງໆເປັນທີ່ຮຽບຮ້ອຍນະທຸກຄົນເນາະ. ນີ້ ປ້າ ງາມອີ່ຫຼີນະທຸກຄົນ ງາມແຮງ ງາມແຮງ. ນີ້ ທາງໜອງບົວ ເຈົ້າເບິ່ງນີ້ນະ ໜອງບົວນະ ງາມແຮງ. ປ້າໂທ້ ຈະລຸ່ມພຸ້ນລົດເນາະ. ປ້າ ທຸກຄົນ ບ່າວທອນຄິດວ່າຫຍັງນີ້ນະທຸກຄົນ ລົດໄຟຟ້າຈອດຢູ່. ປ້າ ສະຫວັດດີຄັບ ສະບາຍດີນະຄັບ FC ທຸກຄົນນະ ມາພົບກັບບ່າວທອນຄືເກົ່ານະທຸກຄົນເນາະ. ຕອນນີ້ບ່າວທອນຢູ່ເສັ້ນທາງອອກນອກເມືອງນະທຸກຄົນເນາະ. ບ່າວທອນຊິມາຖ່າຍທຸກຄົນໄດ້ເບິ່ງກັນວ່າ ໂອ້ ເພິ່ນເຮັດໃໝ່ງາມທາງນີ້ທຸກຄົນ. ນີ້ ທາງລົດໄຟຟ້ານ້ອງສີຊົມພູນີ້ທຸກຄົນ ເປັນເຫຼັກໝົດເລີຍ. ນີ້ ອໍ ເພິ່ນເຮັດຄັກອຳລຳອັນນີ້. ນີ້ ສະພານລອຍໂຕນີ້ຫາກໍເຮັດໃໝ່ໆ ອ່ຽມເລີຍນະທຸກຄົນເນາະ ອ່ຽມເລີຍແຫຼະ ອ່ຽມໆເລີຍນະ ຍັງເຮັດໃໝ່ໆເລີຍນີ້ ຍັງໄດ້ບໍ່ກີ່ເດືອນເອງມັ້ງນີ້. ສະແຕນເລດເງົາວັບ ນີ້ໃໝ່ເລີຍ ຂອງເພິ່ນບ້ານເມືອງ ເອົາສະແຕນເລດເຮັດເນາະ ຂອງເພິ່ນນະ. ໂອ້ ຂະໜາດສະພານລອຍຍັງງາມສ່ຳນີ້ແລ້ວນະທຸກຄົນ. ອັນນີ້ນີ້ຄືຖະໜົນຍົກລະດັບນະທຸກຄົນນີ້. ອໍ ນີ້ ໄກໜ້າ ຢູ່ກັບຕົວໜ້າຜາກບ່າວທອນເລີຍໄດ໋ນີ້ໄດ໋. ອໍ ເປັນຫີນບັກໃຫຍ່ເລີຍນະທຸກຄົນເນາະ. ນີ້ ນີ້ ອໍ ເພິ່ນກໍຊິຂຽນປ້າຍບອກເລີຍທຸກຄົນ. ລະວັງສີສະ ລະວັງຫົວໂດນນະທຸກຄົນເນາະ. ແຕ່ບ່າວທອນບໍ່ຖືກດອກ ບ່າວທອນບໍ່ສູງແຮງເນາະ. ນີ້ທຸກຄົນ ທາງ ເປົາ ນີ້ ຢູ່ຫົວບ່າວທອນເລີຍນີ້ ເລິກແທ້ທຸກຄົນ. ອັນນີ້ເປັນຮູເຂົ້າທຸກຄົນ. ໄອ້ຍະ ອັນນີ້ເປັນໝຸດເຫຼັກນະທຸກຄົນ ໝຸດເຫຼັກນີ້ ປຽບສະເໝືອນນັອດ ໝຸດເຫຼັກນະທຸກຄົນເນາະ. ພິລຶກແທ້ນີ້ ສະພານລອຍຍັງມີໃໝ່ເລີຍທຸກຄົນ. ນີ້ ນີ້ ອັນນີ້ກະເປັນທາງລົດໄຟນ້ອງສີຊົມພູເນາະ ເພິ່ນຈະອອກມາຈາກພຸ້ນ ແລ່ນໄປພີ້ເລີຍ ເຂົ້າສະຖານີໂຕນັ້ນນະທຸກຄົນເນາະ. ແຕ່ວ່າຝັ່ງນັ້ນກໍຄືແລ່ນອອກຈາກສະຖານີໂຕນັ້ນໄປພຸ້ນເລີຍເນາະ ອອກໄປທາງລາມອິນທາ ໄປມິນບູລີເນາະ ໄປພຸ້ນເລີຍເນາະ. ນີ້ ເພິ່ນ ເສັ້ນທາງນີ້ເຖິງຊິເປັນເສັ້ນທາງອອກນອກເມືອງກະເພິ່ນເຮັດ ໂອ້ ສຸດຍອດອີ່ຫຼີນະທຸກຄົນເນາະ. ເດ້ ນີ້ ເສັ້ນທາງລົດໄຟຟ້ານ້ອງສີຊົມພູເນາະ. ເຮັດໃຫ້ລົດໄຟຟ້າກໍຊິແລ່ນອອກມາເນາະທຸກຄົນເນາະ. ໂອ້ ຖືວ່າສຸດຍອດເລີຍເນາະ. ນີ້ ມຸມນີ້ ອໍ ສຸດຍອດ ສຸດຍອດບ້ານເມືອງເພິ່ນເນາະ. ອັນນີ້ນີ້ຄືເສັ້ນທາງອອກນອກເມືອງນະທຸກຄົນນະ. ຍັງສ່ຳນີ້ນີ້ ສັງເກດເບິ່ງ ໃໝ່ໆເລີຍນະ ອັນນີ້ໃໝ່ໆເລີຍນະທຸກຄົນເນາະ. ສະພານລອຍນີ້ໃໝ່ໆເລີຍ ສະພານຍົກລະດັບ ລົດແລ່ນຈຸນຈັນຈຸນຈັນກັນເລີຍເນາະ. ອັນນີ້ນີ້ ຖ້າເດົາບໍ່ຜິດ ບ່າວທອນວ່າມຸ່ງໜ້າໄປລັງສິດນະ ບ່າວທອນວ່ານະ ຖ້າບ່າວທອນບໍ່ຫຼົງນະ ເພາະວ່າມັນຫຼາຍແຍກຫຼາຍເສັ້ນທາງເກີນໄປໂພດ. ມຸ່ງໜ້າໄປລັງສິດນະ ສະຖານີຕົວນັ້ນນະ ສະຖານີທີ່ໄປນູ້ນເລີຍນະທຸກຄົນ. ລົດກໍຫຼາຍແຮງ ສະຖານີຕົວນັ້ນແຮງໃຫຍ່ທຸກຄົນ ຕົວແຍກເລີຍຕົວນັ້ນ ແຍກໃຫຍ່ ຄອນໂດກໍງາມເດ້ທຸກຄົນ. ນີ້ທຸກຄົນ ນີ້ຟຸດບາດເພິ່ນໃຫຍ່ແຮງສ່ຳທາງນະທຸກຄົນນະ ໃຫຍ່ແຮງອີ່ຫຼີນີ້. ເພິ່ນກໍຊິຮັກສາຄວາມສະອາດຕະຫຼອດເລີຍນະທຸກຄົນ. ນີ້ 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 ເບິ່ງ ບ່າວທອນຊິພາລົງໄປ. ອັນນັ້ນກໍຄືເພິ່ນບຳບັດນ້ຳນະທຸກຄົນເນາະ ບຳບັດນ້ຳໃຫ້ນ້ຳໃສ. ນີ້ ລົດໄຟຟ້າ. ໂອເຄ ດຽວເຈີກັນຢູ່ທາງລຸ່ມເລີຍນະທຸກຄົນເນາະ. ໄປ ໄປ ນີ້ ນີ້ ທຸກຄົນ ຟຸດບາດບ້ານເພິ່ນນີ້ ຟຸດບາດກວ້າງແຮງ ໃຫຍ່ແຮງເດ້ທຸກຄົນ. ແຄມຖະໜົນນະນີ້ ລິມຖະໜົນເລີຍນະນີ້. ປາດ ກວ້າງແຮງເນາະ. ພີ້ ໄປພີ້ ເບິ່ງພີ້ ບ່າວທອນວ່າລະດັບ 10 ແມັດເນາະທຸກຄົນເນາະ. ກໍເບິ່ງ ບ່າວທອນຊິລອງຍ່າງແບບເສັ້ນເຫຼືອງໆເນາະ ເບິ່ງ. ນີ້ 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 ໂອ້ ເພິ່ນເຮັດສ່ຳຊິໄປເນາະ. ໂອ້ໂຫ ໄປແລ້ວ ພຸ້ນ ພຸ້ນ ເອົາອີກແລ້ວ ພຸ້ນ ໄປແລ້ວ. ອ້າຍ ຫຼັງລົດໄຟ. ຜູ້ໃດຄອມເມັນມາບອກບ່າວທອນໄດ້ເດີວ່າ ລົດໄຟສີຊົມພູນີ້ມີກີ່ຄັນນະທຸກຄົນນະ. ເມກີ່ຄັນ ໄມ່ ວິ່ງກັນແບບຕະຫຼອດເລີຍ ໃນໄລຍະເວລາ 5 ນາທີ 10 ນາທີນີ້ ໂອ້ໂຫ ວິ່ງສວນກັນຕະພຶດຕະພືເນາະທຸກຄົນເນາະ. ບໍ່ຮູ້ວ່າມັນມີຈັກຄັນ. ປ້າ ນີ້ ຟຸດບາດທຸກຄົນ ສະອາດ ສະອາດງາມຕາອີ່ຫຼີ. ພຸ້ນ ຍາວໄປຮອດພຸ້ນເລີຍພຸ້ນ. ໄປ ບ່າວທອນຊິພາຍ່າງໄປເບິ່ງ. ກໍໃບໄມ້ໃບໜຶ່ງກໍຍັງບໍ່ມີທຸກຄົນ ຟຸດບາດເພິ່ນ. ດຽວເພິ່ນກໍຊິທາສີນີ້ທຸກຄົນ ຖ້າເບິ່ງໂລດ ອະນາຄົດເພິ່ນທາສີແນ່ນອນ. ສາຍໄຟເພິ່ນກໍຊິລົງພື້ນດິນອີກ ແປນຄັກເລີຍບາດນີ້. ນີ້ ທາງກາງ ທາງກາງຈະເປັນຖະໜົນຍົກສູງ ຍົກລະດັບຂອງລົດຍົນເນາະ. ຊ້າຍຂວານີ້ຈະເປັນທາງລົດໄຟຟ້າໜອງຊົມພູນັ້ນເອງເນາະທຸກຄົນ. ໂອ້ ນີ້ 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 ຄັກອັນນີ້ ແບບນີ້ນະຫວາ ເຂົາຈະວ່າປະເທດພັດທະນານະທຸກຄົນເນາະ. ເພິ່ນເວົ້າແທ້ ເພິ່ນເຮັດແນວໃດປະເທດໄທນະ ໃຊ້ເງິນແບບມະຫາສານພັດທະນາປະເທດ. ສຸດຍອດຈິງໆເລີຍນະທຸກຄົນເນາະ. ນີ້ ອໍ ທາງຫຼັງບ່າວທອນ ນີ້ຄືທາງຫຼັງບ່າວທອນ ທາງລົດໄຟຟ້າ ງາມຄັກງາມແນ່. ຢາກໃຫ້ບ້ານເຮົາມີແບບນີ້ເດ້ນະທຸກຄົນເນາະ. ດຽວພາພໍ່ພາແມ່ມາເບິ່ງເດີ ຜູ້ໃດກໍເນາະ ຄົນທາງບ້ານເຮົາເນາະ ຜູ້ເຖົ້າຜູ້ແກ່ທີ່ເພິ່ນຢາກເຫັນ ກະມາໃຫ້ລູກໃຫ້ຫຼານພາມາທ່ຽວມາຊົມໄດ້. ປະເທດໄທມັນມີຫຍັງໃຫ້ເບິ່ງຫຼາຍນະ ປະເທດບ້ານເມືອງເພິ່ນຈະເລີນແລ້ວເນາະ. ນີ້ ຖືຊະວ່າຖະໜົນເສັ້ນນີ້ນະ ບ່າວທອນວ່າເພິ່ນກຳລັງພັດທະນາທຸກຄົນ. ເພິ່ນກຳລັງພັດທະນາ ແຕ່ວ່າພັດທະນາສ່ຳນີ້ນີ້ ຢາກກິນປະເທດເຮົາຂາດ 100% ເລີຍ ກິນຂາດເລີຍປະເທດເຮົານະ ຂະໜາດກຳລັງພັດທະນານະນີ້ນະທຸກຄົນ. ນີ້ ບ້ານເຮົາຊິມີຟຸດບາດແບບນີ້ນະ ບ້ານເຮົາບໍ່ມີຟຸດບາດແບບນີ້ ອາຈ້ອຍ ບອກໂລດ ຍ່າງຕຳກັນຟຸດບາດບ້ານເຮົາ ແຕ່ນີ້ກວ້າງເປັນ 10 ແມັດ ຈັ່ງຊິໄປ 10 ລໍ້ນີ້ລຽນກັນສອງຄັນໄປໄດ້ສະບາຍເລີຍຟຸດບາດນີ້ ຖ້າວ່າກະວ່າໄລຍະມັນນະທຸກຄົນເນາະ. ນີ້ ບ່າວທອນບໍ່ຮູ້ວ່າອັນນີ້ແມ່ນຫຍັງທຸກຄົນເນາະ ຜູ້ໃດຮູ້ຝາກຄອມເມັນມາບອກບ່າວທອນແດ່ເດີນີ້ເດີ. ນີ້ ບ່າວທອນກໍອ່ານພາສາໄທກໍບໍ່ອອກປານໃດເນາະ. ນີ້ ຫ້ອງການເຂົາຫຍັງເນາະ ນີ້ ບໍ່ຮູ້ວ່າຫ້ອງການຫຍັງເນາະທຸກຄົນ. ດຽວບ່າວທອນຈະໄປຂໍອ່ານປ້າຍດ້ານໜ້າໃຫ້ເບິ່ງເດີ. ນີ້ ຜູ້ໃດຮູ້ຄອມເມັນມາແດ່ນີ້. ໂອ້ ໂອ້ ນີ້ ອັນນີ້ກໍຊິຕ່ຳລົງມາແລ້ວນະທຸກຄົນເນາະ ເລີ່ມຕ່ຳລົງມາແລ້ວ ເລີ່ມຕ່ຳລົງແລ້ວ. ຕົວນັ້ນສູງແຮງຢູ່ນະ ພວກເຄື່ອງບິນ ປາໂທ້ ເຄື່ອງບິນເພິ່ນ ບ້ານເພິ່ນ ບ້ານບ່າວທອນບໍ່ມີ ບໍ່ເຫັນໄດ໋ເຄື່ອງບິນໄດ໋ ບໍ່ເຫັນເຄື່ອງບິນບ່າວທອນນະ. ບ້ານບ່າວທອນເນາະ ແຂວງຄຳມ່ວນນີ້ບໍ່ມີໄດ໋ສະໜາມບິນເດ້. ໂອ້ ເພິ່ນໄປລະ ໂອ້ ແອເອເຊຍໄປແລ້ວທຸກຄົນ ແດງຈຶ່ງຄືງ ແດງຈຶ່ງຄືງ. ນີ້ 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 ອາຄານຮຽນລວມ ແລະ ສູນວັດທະນະທຳ ປະມານນັ້ນເນາະທຸກຄົນ. ບ່າວທອນກໍອ່ານພາສາໄທບໍ່ຢາກເປັນປານໃດເນາະ ບໍ່ອ່ານບໍ່ອອກປານໃດເນາະ. ນີ້ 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 ດອກໄມ້ເພິ່ນນີ້ ປ້າ ເພິ່ນແຕ່ງຕົກແຕ່ງດອກໄມ້ນີ້ທຸກຄົນ. ດອກໄມ້ບ້ານເພິ່ນນີ້ຕົກແຕ່ງໜ້ານີ້ເລີຍເນາະ. ນີ້ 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 ອ່ານເບິ່ງເນາະທຸກຄົນເນາະ ຜູ້ໃດອ່ານອອກເນາະ ບ່າວທອນອ່ານບໍ່ເປັນດອກທຸກຄົນ. ພາສາອັງກິດກໍມີນະທຸກຄົນ. ປະເທດໄທນີ້ໄປໃດກໍໄປ ໄປໃດກໍຢ່າເນາະ ເພິ່ນຕ້ອງໃຊ້ພາສາອັງກິດນະທຸກຄົນເນາະ ເພາະວ່າປະເທດເພິ່ນເກັ່ງເລື່ອງພາສາ ຍອມຮັບບ່າວທອນ. ບ່າວທອນທຳງານນີ້ ບ່ອນບ່າວທອນທຳງານຢູ່ນີ້ ເຈີແຕ່ຝຣັ່ງ ເຈີແຕ່ຄົນໄທຄຸຍນຳຝຣັ່ງນີ້ ໂອ້ ໄຫຼຫຼຸດໆເລີຍນະທຸກຄົນນະ. ນີ້ ສະພານຍົກສູງນີ້ ຜູ້ໃດ ຄົນໂຄ້ງອີກໄດ໋ ໂຄ້ງໄປພຸ້ນໄດ໋ ໂຄ້ງໄປພຸ້ນເລີຍໄດ໋. ນີ້ລວດລາຍເພິ່ນເຮັດນີ້ ທາງຍ່າງທຸກຄົນ ເຮັດເພື່ອທາງຍ່າງໄດ໋ນີ້ໄດ໋. ສຸດຍອດເລີຍ. ດຽວໄປເຈີກັນຢູ່ພຸ້ນເລີຍເນາະທຸກຄົນເນາະ ໄປເບິ່ງກັນເລີຍ ໄປ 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 ໄປກັນເລີຍເນາະ. ນີ້ທຸກຄົນ ບ່າວທອນກໍໄດ້ຂຶ້ນມາເທິງໆເປັນທີ່ຮຽບຮ້ອຍເນາະທຸກຄົນເນາະ. ນີ້ ປ້າ ງາມອີ່ຫຼີນະທຸກຄົນ. ງາມແຮງ ງາມແຮງ. ນີ້ ທາງໜອງບົວ ເຈົ້າເບິ່ງນີ້ນະ ໜອງບົວນະ ທຸກຄົນເບິ່ງໜອງບົວ ປໍ ເປັນຂອບສີມຸມສູງງາມແຮງເນາະ ທຸກຄົນເນາະ ມີທຸກສີເລີຍນະ ປໍ ເພິ່ນເຮັດເນາະ. ໂອ້ ອັນນັ້ນຈະເປັນເຈດີເດີທຸກຄົນເນາະ ເຈດີ ເບິ່ງເດີ ເບິ່ງເດີ ເປັນເຈດີນະທຸກຄົນ ແຕ່ວ່າບໍ່ຮູ້ວ່າເຈດີຫຍັງເນາະທຸກຄົນນະ ບ່າວທອນກໍບໍ່ຮູ້ຄືກັນເນາະ. ນີ້ຟຸດບາດເພິ່ນ ປໍ ດອກໄມ້ ໂອ້ ສັງເກດເບິ່ງຕົ້ນດອກໄມ້ ເບິ່ງໄກແຮງງາມທຸກຄົນ ແຕ່ພະນະນີ້ໃນກ້ອງນີ້ຊິບໍ່ປານໃດນະທຸກຄົນ. ນີ້ ດ້ານນີ້ທຸກຄົນ ປໍ ນີ້ກໍບັນໄດເລື່ອນນີ້ເນາະ ບ່າວທອນຂຶ້ນມາທາງນີ້ເມື່ອກີ້ນີ້ເນາະ. ນີ້ ມອງໄກໆ ໄກໆນະທຸກຄົນເນາະ ປໍ ຄົດຄ້ຽວຖະໜົນວັນເມືອງ ເພິ່ນສະຖານີ MRT ໃຫຍ່ນະທຸກຄົນ ໃຫຍ່ແຮງໂຕນີ້ ຈາກທີ່ຂ້ອຍ ບ່າວທອນເຄີຍມາຢູ່ໄທ 6-7 ປີ ສະຖານີໂຕນີ້ໃຫຍ່ແຮງນະທຸກຄົນ. ອໍ ບ່າວທອນເບິ່ງແຕ່ນີ້ເນາະທຸກຄົນ ຍາວມາຮອດໄປເລີຍ. ໂອ້ ຍາວແຮງທຸກຄົນ ບ່າວທອນວ່າລະດັບ 300 ແມັດ ຫຼືວ່າ 200 ແມັດນະທຸກຄົນ. ນີ້ ສະກາຍວອກທຸກຄົນ ປໍ ຍາວຮອດປຸກ ບ່າວທອນຊິໄປພາທຸກຄົນໄປສຸດເລີຍເນາະ ສະກາຍວອກ ໄປຊົມກັນເລີຍທຸກຄົນ ໄປ ເດີນກັນເລີຍ ໄປ. ອໍ ສະກາຍວອກອີ່ຫຍັງສູງກະດອກກະດໍເນາະທຸກຄົນ. ປໍ ພັດທະນາແຄ່ຈຸດໆດຽວນີ້ກະບໍ່ໃຫ້ເວົ້າແລ້ວ ງົບປະມານໃນປະເທດນະທຸກຄົນ ເຫຼືອເຟືອເນາະ ເງິນເພິ່ນຫຼາຍອີ່ຫຼີປະເທດໄທ. ນີ້ລົດໄຟຟ້າ BTS ອັນນີ້ BTS ນະທຸກຄົນ. ຝັ່ງໂນ້ນຈະເປັນ MRT ຝັ່ງນີ້ຈະເປັນ BTS. ໂອ້ ຄັກໆໆ ປາດ ມຸມນີ້ງາມແຮງທຸກຄົນ. ນີ້ ງາມແຮງ ປາດ ຄັກໆໆໆໆ ໂອ້ ໂອ້ ສຸດຍອດເລີຍນະທຸກຄົນເນາະ. ອໍ ໄປໆໆໆ ໄປເບິ່ງ ໄປເບິ່ງຫຍັງເນາະ. ນີ້ ຢູ່ນີ້ກໍມີກ້ອງວົງຈອນປິດເນາະທຸກຄົນເນາະ ບັກໃຫຍ່ເລີຍ ສ່ຳແຂ້ງບ່າວທອນ ປາດ ນີ້ ອໍ ເພິ່ນເຮັດຄັກເລີຍທຸກຄົນ ບ່ອນນີ້ເນາະ. ພີ້ໆ ວ້າ ມາບ່ອນນີ້ເຈດີແຮງໃຫຍ່ເນາະທຸກຄົນເນາະ. ໂອ້ ປາດໂທ້ ນີ້ໆ ທຸກຄົນ ລົດ ແຕ່ລຸ່ມພຸ້ນລົດນະ ປາດໂທ້ ສ້າງເຮັດປະເທດໄທນະທຸກຄົນເນາະ. ອັນນີ້ຄື BTS ນະ ດ້ານໃນນະທຸກຄົນເນາະ. ໄປໆໆ ບ່າວທອນຈະພາໄປເບິ່ງ. ຫຼາຍເລີຍນະທຸກຄົນເນາະ. ປໍ ທາງພີ້ແຕ່ຄົດຄ້ຽວທຸກຄົນ ບ່າວທອນຊິໄປທາງໃດຖືກບາດນີ້. ໄປໆໆ ທາງນີ້ກ່ອນນະທຸກຄົນເນາະ. ພຸ້ນໄປແລ້ວ ພຸ້ນ ພຸ້ນ ໄປແລ້ວ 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 ໄປແລ້ວ. ວ້າ ຍັງບໍ່ສຸດ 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 ສຸດແລ້ວບາດ. ປາດໂທ້ ລົດໄຟຟ້າ BTS ສຸດອະລັງການງານສ້າງເລີຍເນາະ ຄົນໄທເຮັດເນາະ. ປາດ ທຸກຄົນ ບ່າວທອນຄິດວ່າຫຍັງນີ້ນະທຸກຄົນ ລົດໄຟຟ້າຈອດຢູ່. ປາດ ບ່າວທອນເຫັນໄກນີ້ ເຫັນໂຕເປັນໆ ໂຕໄກໆເລີຍ ລົດໄຟນີ້ເນາະ ສີຊົມພູນີ້ທຸກຄົນ. ບໍ່ເຄີຍເຫັນ ບ່າວທອນເຄີຍເຫັນແຕ່ວິ່ງຢູ່ຕາມລາງນະ ແຕ່ພໍມາຈອດເຫັນຈະໆເລີຍນະ ໄປແລ້ວພຸ້ນນະ. ນີ້ ໃຫຍ່ແຮງທຸກຄົນ ຮອດປູ້ນະ. ປໍ ສະຖານີແບບຄືຊັ້ນໜ້າດິນນະທຸກຄົນ. ເບິ່ງເຜີນໆ ຄືຊັ້ນໜ້າດິນອີກຊັ້ນໜຶ່ງເລີຍເທິງໆນີ້ ເພາະວ່າມັນຕິດໆກັນໄປເລີຍນະ ສະຖານີນີ້. ອໍ ນີ້ໆໆ ສັງເກດເບິ່ງພຸ້ນ ນີ້ທຸກຄົນສັງເກດເບິ່ງນີ້. ໂອ້ ສັງເກດເບິ່ງເລີຍພຸ້ນ ມັນຕິດໆກັນເລີຍນະທຸກຄົນເນາະ. ແຕ່ຂຽວໆນີ້ກໍລິບນີ້ທຸກຄົນ. ອໍ ບ່ອນນີ້ຄືຄັກແທ້ ອັນນີ້ພຸ້ນ ຂາວໂຈະໂບະ ຂາວໂຈະໂບະເລີຍພຸ້ນນະ. ປ້າ ຂາວໂຈະໂບະ ຖະໜົນຫົນທາງ ສະກາຍວອກບ້ານເມືອງເພິ່ນ. ປາດໂທ້ ໄປໆໆ ເພິ່ນຄືບໍ່ເຮັດຊື່ນະທຸກຄົນເນາະ. ນີ້ໆ ເພິ່ນຄືເຮັດແບບຄືງູລອຍນີ້ນະທຸກຄົນນະ. ເຫັນບໍ່ ເປັນລະດັບນີ້ ນີ້ລະດັບໜຶ່ງ ອັນນັ້ນລະດັບໜຶ່ງເນາະທຸກຄົນເນາະ. ໂອ້ ອ້ ນີ້ໆໆ ປະທອດນີ້ຍ່າງລົງຄ້ອຍແລ້ວນີ້. ໂອ້ ອັນນີ້ສະຖານີຫຍັງອັນນີ້ນະທຸກຄົນເນາະ. ອັນນີ້ສະຖານີ MRT ນະທຸກຄົນນະ. ອັນນີ້ສະຖານີ BTS ນ້ອງຊົມພູນີ້ ນີ້ໆໆ. ໂອ້ ຈັ່ງພ້ອມຈັ່ງງາມຫັ້ນແຫຼະ ຂອງນ້ອງຊົມພູເອງເນາະ. ນີ້ ນີ້ ໂອ້ ອະລັງການງານສ້າງ ມີແຕ່ເຫຼັກໜັກບໍລິເວນນີ້. ບ່າວທອນບອກເລີຍວ່າຮັບນ້ຳໜັກພື້ນດິນນີ້ ພື້ນດິນນີ້ ບ່ອນຈຸດໆນີ້ນີ້ຮັບນ້ຳໜັກ ໂອ້ຍ ສຸດຍອດເລີຍແຫຼະ ບໍ່ຢາກຮັບ ບໍ່ຢາກບັນລະຍາຍເລີຍ. ອັນນີ້ຄືສຳນັກງານເຂດບາງເຂນນະທຸກຄົນນະ. ຢູ່ນີ້ເອງນະ ສຳນັກງານເພິ່ນນະ. ເບິ່ງຫຼັງຄາທຸກຄົນ ສັງເກດເບິ່ງຫຼັງຄາ ຫຼັງຄາ ປາ ງາມແທ້ເນາະ. ຢາກໄດ້ເດ້ ບ່າວທອນກໍຢາກໄດ້ອີ່ຫຼີໄດ໋ນີ້. ມຸມນີ້ແຮງງາມນີ້ທຸກຄົນ. ປາໂທ້ ໂອ້ ເຄື່ອງບິນກະຄືນົກເນາະທຸກຄົນເນາະ ແບບບັນຍາກາດທີ່ມັນຜ່ານໃນຕາເຮົາແລ້ວ ມັນເຫັນເບິດ ເບິດຊຸແນວອັນ ທຸກອັນເລີຍນະ ແບບນີ້. ກໍແບບມັນມີທຸກຢ່າງເນາະ ຫົນທາງ ລົດ ຕຶກ ເຄື່ອງບິນ ການກໍ່ສ້າງ ການແບບພັດທະນາສິ່ງແປກໆເຍອະແຍະ ຕົ້ນໄມ້ໃບຫຍ້າມີເບິດ ສົມບູນເລີຍ ມີທຸກຢ່າງ. ກໍນີ້ໆໆ ອັນນັ້ນກໍຈະມຸ່ງໜ້າໄປຖະໜົນລາມອິນທາເນາະ ນ້ອງຊົມພູໄປໂນ່ນແລ້ວເມື່ອກີ້ນີ້ເນາະ. ຖະໜົນລາມອິນທາໄປມິນບູລີນະທຸກຄົນເນາະ. ໂອ້ຍ ນີ້ໆ ບ່າວທອນຈະພາມາເບິ່ງສະກາຍວອກໂຕນີ້ ຍ່າງກັນເບິ່ງເລີຍທຸກຄົນ. ບ່າວທອນຊິຍ່າງໃຫ້ເບິ່ງເລີຍ. ອໍ ບ່າວທອນຈະຍ່າງໄປພຸ້ນເລີຍນີ້ ປະມານຫຼັກກວ່າໆເນາະ ກິໂລກວ່າໆເນາະ. ບ່າວທອນຍ່າງ ເມື່ອກີ້ນີ້ບ່າວທອນຢູ່ພຸ້ນ ເມື່ອກີ້ນີ້ຢູ່ພຸ້ນ ບ່າວທອນຍ່າງແຕ່ພຸ້ນມາພຸ້ນ ຝັ່ງໂນ້ນອີກນະ. ບ່າວທອນຍ່າງມານີ້ ຢາກໃຫ້ FC ໄດ້ຊົມ ຖ່າຍໃຫ້ FC ໄດ້ເບິ່ງບັນຍາກາດ ຄວາມງາມ ຄວາມຈະເລີນ ຄວາມກ້າວໜ້າ ປັນໃຫ້ພໍ່ແມ່ພີ່ນ້ອງໄດ້ເບິ່ງນຳກັນເນາະທຸກຄົນເນາະ. ຜູ້ໃດບໍ່ໄດ້ມາເຫັນກໍເບິ່ງຄລິບບ່າວທອນຈົບເລີຍ ບ່າວທອນຖ່າຍຄລິບດຽວແບບຍາວໆ ມາໃຫ້ FC ໄດ້ເບິ່ງກັນເລີຍເນາະ. ບ່າວທອນຍ່າງມານີ້ປະມານ 2 ກິໂລແລ້ວ. ບ່າວທອນຊິຍ່າງໄປພຸ້ນອີກເນາະ ສະພານລອຍແຕ່ພຸ້ນເລີຍ ກໍຖ່າຍມຸມໄກໆໃຫ້ FC ໄດ້ເບິ່ງກັນເນາະວ່າມັນງາມສ່ຳໃດເນາະ. ບ່າວທອນເສຍສະຫຼະຍ່າງ 3-4 ກິໂລເນາະ ຕອນນີ້ຖ່າຍໃຫ້ FC ໄດ້ເບິ່ງກັນ ພໍ່ແມ່ພີ່ນ້ອງທາງບ້ານເນາະ ຊົມຄລິບບ່າວທອນເນາະ ຊົມຄລິບບ່າວທອນໄດ້ເລີຍ. ນີ້ໆ ອັນນີ້ຈະເປັນນີ້ ລົດແລ່ນລົງຮູ ທຸກຄົນເບິ່ງໄໝ ເບິ່ງໄໝ ລິບເຂົ້າໄປໃນຮູເລີຍ ໄປເລີຍ ກໍຄັກໆໆໆໆ. ນີ້ກ້ອງວົງຈອນປິດເພິ່ນທຸກຄົນ. ບ່າວທອນບໍ່ຮູ້ວ່າມັນຈັກເລນທາງເລີຍທຸກຄົນ ກໍທາງຫຼາຍເລນອີ່ຫຼີ ແມ່ນຫ້າບໍ່ວະ ສີ່ຫຼືຫ້າເນາະທຸກຄົນເນາະ. ແຕ່ລະເລນບໍ່ແມ່ນວ່າລວມກັນນະທຸກຄົນນະ ມັນແຍກເດ້ ແຍກນະ ນີ້ແຍກ ເຂົາຮ້ອງວ່າແບຣີເອີເນາະ ນີ້ໆ ແຍກ ແຍກ ແຍກຂັ້ນໄວ້ ເຫັນບໍ່ ແຕ່ລະອັນ ເພິ່ນເຮັດຄັກເນາະທຸກຄົນເນາະ. ເພິ່ນເຮັດຄັກອີ່ຫຼີນີ້. ໂອ້ ນີ້ໆໆໆ ບ່າວທອນມາມຸມນີ້ເລີຍ ແຮງຄັກ. ອໍ ສຸດຍອດ ອະລັງການງານສ້າງຂອງຄົນໄທເນາະ ພັດທະນາແບບຈະເລີນບໍ່ພໍ ຄວາມສວຍງາມ ຄວາມອະລັງການ ຄວາມຫຼູຫຼາ ແລ້ວຍັງແບບສຸດຍອດ. ອັນນີ້ນີ້ ຜູ້ໃດຮູ້ຄອມເມັນມາບອກບ່າວທອນແດ່ເດີ ເຈດີນີ້ນີ້ ເຂົາໃຫ້ເຂົ້າບໍ່ວະເນາະທຸກຄົນ ຫຼືວ່າເປັນສະຖານທີ່ທ່ອງທ່ຽວເນາະ ຄອມເມັນມາບອກບ່າວທອນແດ່ເດີ. ມື້ໜ້າບ່າວທອນຈະເຂົ້າໄປຖ່າຍໃຫ້ເບິ່ງເນາະ ມື້ໜ້າບ່າວທອນຈະເຂົ້າໄປຖ່າຍຂ້າງໜ້າ. ຂະໜາດບ່າວທອນຢູ່ໄກນະ ຕອນນີ້ຢູ່ໄກປະມານເກືອບເຄິ່ງກິໂລນະ ໄກຈາກພະເຈດີນະ ແຕ່ວ່າໃຫຍ່ນະທຸກຄົນເນາະ. ນີ້ທາງເຂົ້າ ຈະເຂົ້າໄປຢູ່ທຸກຄົນເນາະ. ນີ້ໆໆໆໆ ໄປ ດຽວໄປເຈີກັນຢູ່ສະພານລອຍພຸ້ນເລີຍນະທຸກຄົນເນາະ. ດຽວບ່າວທອນຊິໄປຖ່າຍໃຫ້ FC ໄດ້ເບິ່ງເນາະ. ໄປໆ ໄປກັນເລີຍ. ທຸກຄົນ ຕອນນີ້ບ່າວທອນກໍໄດ້ຍ່າງມາຮອດສະພານລອຍສະກາຍວອກບ່ອນນີ້ເປັນທີ່ຮຽບຮ້ອຍແລ້ວທຸກຄົນ. ມາຊົມກັນເລີຍວ່າວິວບ່ອນນີ້ມັນງາມສ່ຳໃດນະທຸກຄົນເນາະ. ບ່າວທອນວ່າໂອເຄຢູ່ນະ ສວຍງາມ. ນີ້ເກາະກາງຖະໜົນທຸກຄົນ ສັງເກດເບິ່ງເກາະກາງຖະໜົນ ເພິ່ນຈະປູກຕົ້ນໄມ້ສຸມໃສ່ຢູ່ເສົາເນາະ ເສົາທາງລົດໄຟຟ້າ BTS ເນາະ ເຫັນບໍ່? ງາມ ງາມ. ນີ້ ບ່ອນນີ້ບ່ອນຈອດລົດນີ້ທຸກຄົນ ບ່ອນຈອດລົດ. ອັນນີ້ຄືສຳນັກງານອັກຄີໄພເຂົາເນາະທຸກຄົນເນາະ. ດຽວບ່າວທອນຈະຂຶ້ນໄປພຸ້ນ ແລ້ວກໍຖ່າຍໃຫ້ທຸກຄົນໄດ້ເບິ່ງກັນເລີຍເນາະ. ນີ້ໆໆໆ ທຸກຄົນ ປາດໂທ້ ຍອດເລີຍທຸກຄົນ ງາມແຮງຢູ່ນີ້ກໍໄດ້. ຈັ່ງແມ່ນວິວງາມເນາະ. ປາດໂທ້ ປາດໂທ້ ຢາກໃຫ້ພໍ່ແມ່ພີ່ນ້ອງມາເຫັນເດ້ເນາະ ຄົນບ້ານເຮົາເນາະ ເພິ່ນກໍຊິຕື່ນຕາຕື່ນໃຈເນາະ. ຢາກໃຫ້ຍາດຕິພີ່ນ້ອງ ພໍ່ແມ່ພີ່ນ້ອງທາງບ້ານເຮົາມາເຫັນເນາະ. ຖະໜົນເມືອງໄທເນາະ ຊ້າຍມືບ່າວທອນ ຢາກໃຫ້ເຫັນ ນີ້ໆໆ ອັນນີ້ຈະເປັນແມ່ນຫຍັງເກາະ ອັນນີ້ບ່າວທອນກໍບໍ່ຮູ້ ດຽວໄປອ່ານເບິ່ງກ່ອນນະທຸກຄົນ. ນີ້ໆໆໆ ນີ້ກໍເປັນລິບນີ້ ເຫັນບໍ່? ລິບລົງໄປລຸ່ມເນາະ ເຫັນບໍ່ທຸກຄົນ? ວ້າ ເຫັນບໍ່ທຸກຄົນ? ນີ້ໆໆໆ ສະຖານີດັບເພີງ ນີ້ ກູ້ໄພເຂດບາງເຂນນະທຸກຄົນ. ນີ້ລະບົບຄວາມປອດໄພເຂດບາງເຂນ ບໍ່ແມ່ນທຳມະດາທຸກຄົນ. ຄລິບກ່ອນໜ້ານີ້ທີ່ບ່າວທອນຖ່າຍມື້ວານ ຫຼືວ່າມື້ຊືນນີ້ແຫຼະ ເປັນສະຖານີດັບເພີງເຂດລາດພ້າວທຸກຄົນ. ອັນນີ້ເຂດບາງເຂນ ບາງເຂນໃຫຍ່ແຮງນະທຸກຄົນ ລົດເປັນ 10 ຄັນນະທຸກຄົນ. ໂອ້ຍ ບ້ານເຮົາລົດແຂວງໜຶ່ງລົດມີບໍ່ຮອດຫ້າຄັນ ອັນນີ້ພັດເຂດດຽວໜຶ່ງທຸກຄົນ. ນີ້ ເບິ່ງງາມບ້ານເພິ່ນທຸກຄົນ. ຈາກດ້ານຫຼັງບ່າວທອນເນາະ ນີ້ໆໆໆ ຈາກດ້ານຫຼັງບ່າວທອນນີ້ ສີ່ເລນທຸກຄົນ ນີ້ ສີ່ເລນ ກັບມາເປັນເລນໃຫຍ່ນີ້ ສອງນີ້ທຸກຄົນ ເຫັນບໍ່? ໂອ້ ສຸດຍອດ ສຸດຍອດ. ອັນນີ້ນີ້ໜ້າຈະເປັນອັນຫຍັງ ອ່ານບໍ່ອອກນະທຸກຄົນເນາະ. ນີ້ໆໆ ງາມແຮງ ເພິ່ນເຮັດ ປາດໂທ້ ທຸກຄົນລອງໄປຫາຂໍ້ມູນ ແລ້ວກໍຄອມເມັນມາບອກບ່າວທອນນະທຸກຄົນເນາະ. ບ່າວທອນຈະເຂົ້າໄປຖ່າຍໄດ້ບໍ່ ຫຼືວ່າເພິ່ນໃຫ້ເຂົ້າບໍ່ເນາະ ໄອ້ເຈດີນີ້ ຊ້າຍມືບ່າວທອນເນາະ ງາມແຮງນະ. ສຸດຍອດ ສຸດຍອດເນາະທຸກຄົນເນາະ. ໂອ້ ບ່າວທອນຄິດວ່ານີ້ ຖ້າເອົາສາຍໄຟລົງດິນນີ້ ປອດເບິດແຫຼະ ພໍ ເອົາແຄ່ສາຍໄຟລົງດິນກໍພໍແຫຼະ ແຄ່ນັ້ນ. ປະເທດໄທຄືຄົບເຊັດເລີຍ ຖ້າເອົາສາຍໄຟລົງດິນນີ້. ເບິ່ງຈາກມຸມທີ່ບ່າວທອນຖ່າຍນີ້ ສຸດຍອດແລ້ວເນາະທຸກຄົນນະ. ນີ້ໆໆ ລົດເມກໍວືນໆ. ໂອເຄທຸກຄົນ ບ່າວທອນກໍຊິໄດ້ຂໍປິດຄລິບໄວ້ພຽງເທົ່ານີ້ນະທຸກຄົນນະ. ແລ້ວເຈີກັນຄລິບໜ້ານະທຸກຄົນນະ. ຝາກກົດໄລ ກົດແຊ ກົດຕິດຕາມນະ ເພື່ອເປັນກຳລັງໃຈໃຫ້ບ່າວທອນທຳຄລິບຕໍ່ໄປ ໃຫ້ FC ໄດ້ທຸກໆຄົນໄດ້ເບິ່ງນຳກັນນະທຸກຄົນນະ. ມີຫຍັງງາມໆ ຄວາມຈະເລີນ ຄວາມສວຍງາມຂອງປະເທດໄທແນວໃດ ບ່າວທອນກໍຊິຖ່າຍໃຫ້ FC ໄດ້ເບິ່ງກັນນະ. ດຽວບ່າວທອນກໍຂໍຈົບຄລິບໄວ້ພຽງເທົ່ານີ້ນະຄັບ. ເຈີກັນຄລິບໜ້າຈ້າ. ສະຫວັດດີຄັບ.